ጳጳሳቲነ ወበዝ ነገር ሶበ ተፈሣሕነ በዕብሬቱ መናፍቅ ሐዘነ። ኵልክሙ አሕዛብ ጥፍሑ እደዊክሙ ተቃውሞተ ፀር ዝናም ለእመ ኀየለ፣ ተቃውሞተ ፀር ዝናም ለእመ ኀየለ ኢይሠጠጥ ታሕተ አብርሃም ደመናሁ፣ ኢይሠጠጥ ታሕተ አብርሃም ደመናሁ ለእግዚአብሔር መንክር አምጣነ መንክር ጸጋሁ። ወእምነ ወሰን ዘኢኀለፈ ሲኖዶስ ፈለገ ውሳኔ ኢስሕተ ፍናሁ። ሲኖዶስ ፈለገ ውሳኔ ኢስሕተ ፍናሁ። ወለእመ በዝኁ ወፈድፈዱ ሊቃነ ጳጳሳት ማያት እምነ አፍአሁ ወውሳጤሁ። ማትያስሂ ወርኀ ክረምት ለዓለም ወለዓለመ ዓለም። ማትያስሂ ወርኀ ክረምት አመ አተወ ጊዜሁ ሊቃነ ጳጳሳት መባርቅት ይመጽኡ በድኅሬሁ። ወምድረ መናፍቅ ዘሰቴት ለዝናመ ወንጌል ስቴሁ፣ ወምድረ መናፍቅ ዘሰቴት ለዝናመ ወንጌል ስቴሁ ለእመ ታበቍል አሜከላ ወኢታስተርኢ እንበሌሁ ለአንድዶታ ድልው ለእግዚአብሔር ፍትሑ፣ ለአንድዶታ ድልው ለእግዚአብሔር ፍትሑ ለእመ ታበቍል አሜከላ ወኢታስተርኢ እንበሌሁ፣ ወኢታስተርኢ እንበሌሁ። መኑ